ສະບາຍດີເນາະ ມື້ນີ້ເຮົາມາທີ່ເດີ່ນບ້ານແຟມິລີ. ຮັລໂຫຼເຈົ້າ ສະບາຍດີ. ມື້ນີ້ວັນທີ 27 ເດືອນ 6 ເຮົາມີກິດຈະກຳລວມຂອງຄະນະນັກສຶກສາປະລິນຍາໂທ. ສະບາຍດີ ຊື່ຫຍັງເນາະ? ຂຶ້ນຢູ່ ອິນຟູຕອນນີ້ນະ. ຢູຢີ ຊື່ແທ້ຊື່ສິລິລັກ ສົມສະໜິດເດ້ ຢູ່ BM ຈ້າ ລຸ້ນທີ 17. ງາມກວ່າໝູ່ໃນ BM. ໂດຍ ແມ່ນ ງາມກວ່າໝູ່. ກະທຸກຄົນອາດຈະຮູ້ແລ້ວເນາະ ມາງານອີ່ຫຍັງກັນ. ດຽວເຮົາຈະພາມາສຳພາດແຕ່ລະທ່ານເບິ່ງນະວ່າຮູ້ສຶກກັນຈັ່ງໃດ. ໄດ້ສົ່ງມື້ນີ້ຮູ້ສຶກຈັ່ງໃດທີ່ໄດ້ມາຮ່ວມກິດຈະກຳນຳ? ສູ້ໆ ສູ້ໆ ເປັນໂອກາດດີ ໄປຕໍ່ເລີຍ ໄປຕໍ່ເລີຍ. ບໍ່ຮູ້ຊິເວົ້າຫຍັງ ຄອນເທັນຄືຊິຂາຍບໍ່ອອກ. ໂອເຄ ກໍບໍ່ໄດ້ຫຍັງຕາມເຄີຍ. ດຽວເຮົາສຳພາດເອື້ອຍເຮົາກ່ອນ. ສະບາຍດີ ສະບາຍດີ. ເຮົາຫຼິ້ນຊື່ໆເດີ ເດີ ໂທດທີ. ເຈົ້າມີຫຍັງສຳພາດເນາະ? ມີຫຍັງເວົ້າກໍໄດ້. ບໍ່ມີຫຍັງເວົ້າ. ຮູ້ສຶກຈັ່ງໃດທີ່ກິນແລ້ວບໍ່ເອີ້ນນ້ອງນີ້? ອັນນີ້ຄືລວມຢູ່ໃນບິນຫຼືບໍ່ລວມ? ບໍ່ລວມເນາະ ໃຈເຢັນ. ໂອ້ ຂອບໃຈເອື້ອຍຫຼາຍ. ດຽວຊິກິນນຳ. ເອົາເຊີນເດີ ຊິກິນກ່ອນ. ໂອ້ຍ ຫິວເຂົ້າ ແລ້ວຄ່ອຍເຮັດ. MC ຫຍັງມາຈາກຫຍັງ? ໂອເຄ ດຽວເຮົາມາລອງສຳພາດແຕ່ລະຄົນອີກເທື່ອໜຶ່ງເນາະ. ດຽວສຳພາດອ້າຍເຮົາກ່ອນບາດໜຶ່ງ. ຂອບໃຈເນາະ ທາງທີ່ທີມງານເນາະ. ມື້ນີ້ຂ້າພະເຈົ້າກໍຕາງໜ້າຈາກກະຊວງປ້ອງກັນປະເທດເນາະ ທີ່ມາຮ່ວມກິດຈະກຳເຕະບານລຸ້ນປະລິນຍາໂທ ລຸ້ນທີ 17 ຂອງມະຫາວິທະຍາໄລແຫ່ງຊາດເນາະ ຄູອາຈານ. ສະນັ້ນວ່າໃນຂະບວນການຟົດຟື້ນສ້າງຄວາມສາມັກຄີ ຄວາມຮັກແພງນຳຄູອາຈານເນາະ ທີ່ໄດ້ທອດຄວາມຮູ້ມາໃຫ້ຂ້າພະເຈົ້າເນາະ. ທຸກຄົນທຸກທ່ານຈົ່ງເຂົ້າກັນມ່ວນຊື່ນເບີກບານໃນນີ້. ໂອ້ ບໍ່ຈຳເປັນຕ້ອງເວົ້າມັ້ງ. ຮະ ຊິໃຫ້ເວົ້າຫຍັງ? ເອົາ ຊ່ວຍແນະນຳຕົວເອງແດ່ເນາະ ວ່າຊື່ຫຍັງ ມາຈາກໃສເນາະ ຮູ້ສຶກຈັ່ງໃດຮ່ວມກິດຈະກຳໃນມື້ນີ້? ຮູ້ສຶກ ບອກຊື່ກ່ອນເນາະ. ບອກຊື່ກ່ອນ. ຊື່ເລັງເດີ ຊື່ແທ້ຊື່ລິດມັງກອນ ນາມສະກຸນສຸລິຍະວົງເນາະ. ມື້ນີ້ກໍຮູ້ສຶກຕື່ນຕັນໃຈ ດີໃຈ ປານໄດ້ອອກຈາກຖ້ຳພຸ້ນລະ. ກໍບໍ່ມີຫຍັງຫຼາຍເນາະ ກໍມ່ວນນຳກັນມື້ນີ້ ເອັນຈອຍ. ໂອເຄ ຂອບໃຈ. ຊື່ສິດນະລົງ ສິດທິເດດ ຈາກ BM ລຸ້ນທີ 17. ປັດຈຸບັນນີ້ທີມນັກສຶກສາເນາະ ນຳ 1 ປະຕູຕໍ່ 0 ນຳທີມອາຈານ. ເອົາ. ໂອ້ ທຳມະດາເຮົານະ. ສຳພາດນັກກິລາເຮົາໜ້ອຍໜຶ່ງເນາະວ່າ ຊື່ຫຍັງ ຢູ່ຫ້ອງໃດເນາະ ຮູ້ສຶກຈັ່ງໃດເນາະ ໃນການຫຼິ້ນກິດຈະກຳໃນຄັ້ງນີ້? ເມື່ອຍ ເມື່ອຍຫຼາຍເນາະ ຍັງຄິດບໍ່ອອກດຽວນີ້ ຂໍໃຫ້ສຳພາດຜູ້ອື່ນກ່ອນເນາະ. ຊື່ນໍແສງເນາະ BM ຕຳແໜ່ງເຊັນເຕີແບັກ. ເມື່ອຍຫຼາຍ. ໂອ້ ບໍ່ໄດ້ຍິງເດີ ບໍ່ໄດ້ຍິງຈັກປະຕູເລີຍ ເປັນກອງຫຼັງ ຊື່ດວງຕາ ສຸພາບສຸດເວລາຫຼິ້ນນີ້. ໂສດເດີ ໂສດເດີ ໂສດເດີ. ເຈົ້າ ສະບາຍດີ ເຮົາຊື່ບຸນຈັນເດີ ທີ່ຈິງເປັນຄາເຊຍເນາະ. ມື້ນີ້ຮູ້ສຶກພາກພູມໃຈ ແລະ ດີໃຈນະ ທີ່ໄດ້ມາຮ່ວມກິດຈະກຳນຳທາງຄະນະອາຈານ ຄະນະເສດຖະສາດ ແລະ ບໍລິຫານທຸລະກິດເນາະ. BM ສູ້ໆ. ເອື້ອຍສາວໆ ທາງນີ້ກະຍັງຢູ່ທ່າເກົ່າຢູ່ເນາະ ຢູ່ໂຕະເກົ່າ ນັ່ງກິນຕຳກິນຫຍັງກັນຢູ່. ເຈົ້າ ສະບາຍດີ. ບັກຫຼ້າຢາກຖາມຫຍັງລະ? ສະບາຍດີເອື້ອຍ ມື້ນີ້ເອື້ອຍມາງານຫຍັງເນາະ? ງານກິດຈະກຳ. ອັນມີຄວາມຮູ້ສຶກຈັ່ງໃດເນາະ? ດຽວນີ້ຮູ້ສຶກຮ້ອນ. ເອື້ອຍຍັງບໍ່ທັນມ່ວນບໍ? ຍັງເທື່ອ. ຊື່ນເດ? ຊື່ນກຳລັງລະ. ກຳລັງຊິຊື່ນເນາະເອື້ອຍເນາະ. ຕໍ່ໄປເນາະ ເຮົາຊິສຳພາດສາວການເງິນເດີ. ຊື່ຫຍັງເນາະ? ຊື່ມີນາ. ຊື່ມີນາ. ອາຍຸຈັກປີ? ອາຍຸ 24. ມີແຟນລະບໍ່? ຍັງບໍ່ມີ ໂສດ. ສົນໃຈຕາກ້ອງເຮົາບໍ່ເນາະ? ອຸ້ຍ ບໍ່ໄດ້ຕິບອກເລີຍ. ຍິ້ມແຫ້ງໆ. ຕາກ້ອງບໍ່ກ້າຕອບ. ໂດຍ ສະບາຍດີ. ສາຂາການເງິນ. ໂດຍ. ໄປນັ່ງແຕ່ງຮູບໄປຍິ້ມໄປນຳ ແລ້ວກໍແຕ່ງຕັກແຕັກຕັກແຕັກ. ຝາກກັບນ້ຳຝົນເດີ ຕິດຕາມ ກົດໄລກົດແຊ. ສະບາຍດີອາຈານ. ໂອ້ ມື້ນີ້ເຮົາມີກິດຈະກຳອີ່ຫຍັງເນາະ? ໂອ້ ກິດຈະກຳມາພົບປະນັກສຶກສາ ປ.ໂທ ກັບຄູອາຈານ ຄສບ. ດີໃຈນະ ຮູ້ສຶກວ່າ ໂອ້ ມີຄວາມສາມັກຄີກັນດີເນາະ ຟົດຟື້ນ. ຢາກໃຫ້ຈັດແບບນີ້ປະຈຳເດີ ໄຕມາດໜຶ່ງເທື່ອໜຶ່ງ. ຂອບໃຈເດີ. ສາວ BM ເປັນຫຍັງ? ໂອ້ ຕາແມວ ມາແລ້ວ ມາແລ້ວ. ຕອນນີ້ກະເວລາ 5 ໂມງເຄິ່ງ ຕອນນີ້ເວລາ 5 ໂມງເຄິ່ງເນາະ ກຳລັງເລີ່ມ ເຕະບານຄັ້ງທີສອງ ແລ້ວກະເລີ່ມມີເອື້ອຍລາວເລີ່ມຫຼິ້ນກິລາຕີບູນກັນເນາະ. ທາງນັ້ນກະເລີ່ມເປີດເຄື່ອງດື່ມລະ. ນີ້ປະມານນີ້. ບໍ່ຮູ້ວ່າຊື່ຫຍັງ ມາຈາກຫ້ອງໃດ ແລ້ວກະຮູ້ສຶກແນວໃດເນາະ ທີ່ໄດ້ມາຮ່ວມກິດຈະກຳໃນມື້ນີ້? ສະບາຍດີ, ຂ້ອຍຊື່ນາງຈິນຕະນາ ພົມມະຈັນ ຮຽນສາຂາບໍລິຫານທຸລະກິດ ປະລິນຍາໂທເດີ ຄະນະເສດຖະສາດ. ມື້ນີ້ນະ ມາຮ່ວມກິລາຂອງຄະນະພາກເສດຖະສາດ, ຮູ້ສຶກຕື່ນເຕັ້ນ ແລະກະດີໃຈຫຼາຍ ໄດ້ເຈີໝູ່ຄູ່ຫຼາຍ. ມື້ນີ້ຮູ້ສຶກຈັ່ງໃດເນາະ? ມື້ນີ້ເຮົາມາງານຫຍັງ? ມາງານກິລາກະຊັບມິດລະຫວ່າງອາຈານກັບນັກສຶກສາລຸ້ນ 17 ມຊ ປະລິນຍາໂທ. ຮູ້ສຶກຕື່ນເຕັ້ນບໍ່? ມື້ນີ້ເຈີຄົນຫຼາຍ ເຈີແບບໝູ່ໃໝ່ໆ ອ້າຍເອື້ອຍໃໝ່ໆ ຫຼາຍໆຫ້ອງສາຂາ. ຮູ້ສຶກຕື່ນເຕັ້ນຫຼາຍ ແລ້ວກະມ່ວນຫຼາຍມື້ນີ້. ເສັງກະບໍ່ໄດ້ ເສັງກະບໍ່ໄດ້. ໂອເຄ ຂອບໃຈຫຼາຍໆເດີ ບາຍບາຍ. ຂອບໃຈມືກ້ອງຄົນຫຼໍ່ ຂອບໃຈ ຂອບໃຈມືກ້ອງຄົນຫຼໍ່ ຄົນງາມເດີ. ອັນດຽວໆ ອ້າຍຄົນຫຼໍ່ ອັນນີ້ລາວເປັນອ້າຍຄົນຫຼໍ່ສາຂາຂອງເຮົາເດີ ຄະນະສາຂາບໍລິຫານທຸລະກິດ. ດຽວນ້ອງຊິສຳພາດ ມື້ນີ້ເຮົາມາງານຫຍັງ? ບໍ່ ຖາມຄືນກ່ອນ ເປັນຫຍັງຄືວ່າຄົນຫຼໍ່? ເອົາ ເພາະວ່າອ້າຍຫັ້ນນະ ແບບສູງ ແລ້ວກະຫຼໍ່ ແລ້ວກະໂດດເດັ່ນອີກ ບໍ່ແມ່ນວ່າຫຼໍ່ແຕ່ໜ້າຕາ ແບບອ້າຍມີສະເໜ່ຫັ້ນນະ. ຫຼັກຖານມັນທົນໂທປານນັ້ນພຸ້ນຫວາ? ເອົາ ມັນກະບົ່ງອອກມາໜ້າຕາຂອງອ້າຍເລີຍ. ທີ່ຫຼໍ່ນີ້ບໍ່ແມ່ນຄົນອື່ນເວົ້າໃຫ້ເດ້ ຕົວເອງຂຽນເອງຢູ່. ເອີ ແມ່ນ ແນວນັ້ນເນາະ. ອ້າຍ ແບບວ່າມື້ນີ້ນະ ເຮົາມາງານກິລາຫຍັງ ແລ້ວອ້າຍຮູ້ສຶກຕື່ນເຕັ້ນບໍ່? ຮູ້ສຶກຈັ່ງໃດມື້ນີ້? ມື້ນີ້ເຮົາແມ່ນງານລ້ຽງລຸ້ນແປດສາຂາ ຄະນະເສດຖະສາດບໍລິຫານທຸລະກິດຂອງພວກເຮົາເນາະ. ຮູ້ສຶກຕື່ນເຕັ້ນ ແລະ ດີໃຈຢ່າງຍິ່ງທີ່ວ່າໄດ້ເຫັນທຸກຄົນທີ່ມາໃນງານນີ້ ໂດຍສະເພາະແມ່ນນ້ອງໝີ ມືກ້ອງ ຖືວ່າເປັນ ໂອ້ ມືໂປຂະໜາດເດ້ນີ້ເດ້. ດຽວໆ ຢ່າຟ້າວອ້າຍ ເປັນຫຍັງມື້ນີ້ອ້າຍຄືບໍ່ລົງເຕະບານ? ແດດ ຄົນຫຼໍ່ບໍ່ເຕະບານ ແດດ ແດດ ເວົ້າແທ້ມັນແດດ ມັນຮ້ອນອີ່ຫຼີ ຫັນໃຈຊື່ໆກໍຍັງບໍ່ໄຫວແລ້ວນີ້ນະ. ໂອເຄ ໄດ້ແລ້ວ ຂອບໃຈອ້າຍຄົນຫຼໍ່ຫຼາຍໆເດີ ບາຍບາຍ. ເອົາ ຍົກມືໃສ່ກ້ອງເຂົາເຈົ້າ. ອ້າຍ ສະບາຍດີອ້າຍ ຂໍສຳພາດແດ່. ມື້ນີ້ເຮົາມາງານຫຍັງ ອ້າຍຄືວ່າຫອບລູກຫອບເຕົ້າມານຳ? ໂອ້ ນີ້ງານລວມຄະນະເດ້ນີ້ນະ. ໂອ້ ຄັກສຸດແລ້ວນີ້ນະ. ອັນນີ້ຫຼານຊາຍນີ້ນະ. ອ້າວ ປານນັ້ນວ່າຍັງໂສດ ຍັງໂສດ ເປັນຫຍັງຄືມີລູກມີເຕົ້າ? ອ້າວ ແປວ່າຕົວະສາວໆ ຕົວະສາວໆ ຢູ່ຄະນະເສດຖະສາດ ສາຂາປະລິນຍາໂທ. ບາງທີຜູ້ສາວຮັບໄດ້ເດ້. ອັນນີ້ບໍ່ໃຫ້ກຽດສຳພາດເລີຍ. ຮັລໂຫຼ ຜູ້ບ່າວ ສະບາຍດີໄຫວ? ເຈົ້າ ຜູ້ບ່າວ ຜູ້ບ່າວ ເອົາ ເຈົ້າອາຍອະ. ສະບາຍດີນາສາວໄດ້ໄຫວ? ດຽວຮູ້ແລ້ວ ເບຍເພິ່ນບອກວ່າ ຖ້າມື້ນີ້ນະ ເຈົ້າຊິມາ ເຈົ້າຕ້ອງເອົາລູກມານຳ ຖ້າບໍ່ຊັ້ນ ຖ້າບໍ່ມີລູກແລ້ວກໍບໍ່ໄດ້ມາ. ເຫັນໃຈລາວຢູ່. ໂອ້ ເຫັນບໍ່? ໃຈຫຼາຍໆເດີ ເອກຄົນຫຼໍ່. ຮາຍ ສະບາຍດີ. ອັນນີ້ຄົນສວຍຂອງຫ້ອງເຮົາ ສາຂາເຮົາເອງ ສາຂາບໍລິຫານທຸລະກິດ. ມື້ນີ້ຈະມາຂໍສຳພາດ ຮູ້ສຶກຈັ່ງໃດມື້ນີ້? ເບຍແຊບຫຼາຍ. ລາວວ່າເບຍແຊບຫຼາຍ ເນັ້ນຢ່າງດຽວວ່າຊັ້ນ ກິນແຕ່ເບຍ ເພິ່ນວ່າອອກ 400,000 ແລ້ວ ມື້ນີ້ຂໍເມົາກ່ອນ. ບາຍບາຍ ບາຍ. ຂໍສຳພາດແດ່ ອັນນີ້ນ້ອງນາຕາລີຄົນງາມຂອງຫ້ອງເຮົາ ສາຂາບໍລິຫານທຸລະກິດ ຮູ້ສຶກຈັ່ງໃດມື້ນີ້? ມື້ນີ້ມາງານກິດຈະກຳຂອງສາຂາເຮົາ ຮູ້ສຶກຈັ່ງໃດ? ຮູ້ສຶກຄຶກຄື້ນ ຫຼາຍຄົນ ຫຼໍ່ງາມ. ອ້າຍຊ່າງກ້ອງນີ້ເປັນຈັ່ງໃດ? ໜ້າຕາພໍໃຊ້ໄດ້ບໍ່? ຫຼໍ່ທີ່ສຸດເລີຍ. ພໍໄປດຳນາຊ່ອຍນ້ອງໄດ້ບໍ່? ອາດຈະຍັງ ອາດຈະຍັງບໍ່ຜ່ານ ອາດຈະຍັງ ເພາະວ່າລາວຫຼໍ່ເກີນໄປຫັ້ນນະ ເຮົາຢ້ານຈ້າງລາວບໍ່ໄຫວ. ໂອເຄ ຂອບໃຈນ້ອງນາຕາລີຄົນສວຍ. ອາຈານ ສະບາຍດີ ຂໍອະນຸຍາດສຳພາດອາຈານໄດ້ບໍ່? ໂອ້ ສຳພາດເລື່ອງຫຍັງບາດນີ້? ບໍ່ ແບບວ່າມື້ນີ້ຫັ້ນນະ ເຮົາຢາກສຳພາດອາຈານວ່າ ອາຈານຮູ້ສຶກຈັ່ງໃດທີ່ແບບວ່າຄະນະເຮົາຫັ້ນນະ ຈັດກິດຈະກຳແບບຮ່ວມກິລາເຕະບານໃຫຍ່ແບບນີ້ທຸກໆສາຂາຫວາ ມື້ນີ້ນະ ອາຈານຮູ້ສຶກຈັ່ງໃດທີ່ມາເຂົ້າຮ່ວມ? ໂອ້ ກໍຮູ້ສຶກດີໃຈຫັ້ນແຫຼະ ເຫັນນັກສຶກສາເຂົາເຈົ້າເຮັດກິດຈະກຳມ່ວນຊື່ນເນາະ ຂ້າພະເຈົ້າກໍຮູ້ສຶກເບີກບານມ່ວນຊື່ນໄດ້ເຫັນກິດຈະກຳ ແລ້ວກໍເຫັນຄວາມສາມັກຄີເນາະ ກໍມີ ການພົບປະລະຫວ່າງຄູກັບນັກສຶກສາດ້ວຍກັນ ແລະ ນັກສຶກສາກໍຊິມີຫຼາຍກິດຈະກຳກວ່ານີ້ຕິເນາະ. ໂດຍ ແມ່ນລະ ອາດຈະຂຶ້ນຮ້ອງເພງຮ້ອງຫຍັງເນາະ ຖ້າຟັງເບິ່ງ. ເອົາ ຂອບໃຈ ໃຈອາຈານຫຼາຍໆເດີ. ສະບາຍດີອ້າຍສົມໂອ. ສຳພາດແລ້ວ ສຳພາດຈັ່ງໃດ ພິທີກອນຍັງຢູ່ນີ້ ກັບອາຈານປ້ອມເລີຍ. ສຳພາດແລ້ວ ສຳພາດແລ້ວ ບໍ່ເອົາ ບໍ່ເອົາ ຕັດອອກໄປ. ສະບາຍດີອ້າຍ ຂໍສຳພາດໃໝ່ແດ່ ມື້ນີ້ອ້າຍອອກເງິນ 400,000 ແມ່ນບໍ່? 400,000 ທີ່ວ່າເຮົາມາຮ່ວມກິດຈະກຳ ແຕ່ດຽວນີ້ອ້າຍນະເມົາແລ້ວບໍ່? ອ້າຍຄິດວ່າກິນເງິນນີ້ເກີນຄຸ້ມແລ້ວຫວາ? ອອກເງິນ 400,000 ຍັງບໍ່ທັນເມົາເດີ ຫາກໍໄດ້ຈອກດຽວ ຈອກຄັ້ງແລກ. ມື້ນີ້ກະວ່າຊິເອົາໃຫ້ຄຸ້ມບໍ່? ງານບໍ່ເລີກບໍ່ເມືອ. ໄດ້ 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 ຕາມຮຽກຄືນຂອງນ້ອງວ່າ ບໍ່ເມົາບໍ່ເລີກວ່າຊັ້ນ. ໄອ້ດາວວົງ ເຈົ້າສຳພາດລາວແລ້ວຫວາ? ໄອ້ດາວວົງນະ ໄອ້ດາວວົງນະ ໄອ້ດາວວົງ ເອົາເບິ່ງ ໄອ້ດາວວົງກັບໄອ້ເສີດ. ຄິດວ່າມາຮອດລະຊິມີ. ສະບາຍດີອ້າຍ ອັນນີ້ອ້າຍໃຫຍ່ ເພິ່ນເປັນຄະນະຫ້ອງຂອງເຮົາຢູ່ ເປັນຄະນະຫ້ອງຂອງສາຂາບໍລິຫານທຸລະກິດ ຫ້ອງເຮົາເອງ. ອ້າຍ ດຽວນ້ອງຂໍສຳພາດແດ່ ມື້ນີ້ອ້າຍຮູ້ສຶກຈັ່ງໃດ ທີ່ວ່າມັນມີກິດຈະກຳ ແລະກະງານນີ້ເກີດຂຶ້ນ ໃນນາມທີ່ອ້າຍເປັນຄະນະຫ້ອງ ເປັນອ້າຍໃຫຍ່ສຸດ ອາວຸໂສສຸດໃນຫ້ອງຂອງເຮົາ? ເຈົ້າ ກະດີອົກດີໃຈຫຼາຍໆ ວ່າຖືວ່າແປດສາຂາໄດ້ມາຮ່ວມກິດຈະກຳກັບຄູອາຈານພາກວິຊາບໍລິຫານທຸລະກິດນີ້ ກໍຖືວ່າດີອົກດີໃຈເນາະ. ເຈົ້າ ເຈົ້າ ຂອບໃຈ. ອ້າຍວ່າມື້ນີ້ຫັ້ນນະ ອ້າຍຮູ້ສຶກວ່າກິດຈະກຳຂອງເຮົານີ້ມັນແບບວ່າ ຖືວ່າໃຫຍ່ບໍ່? ເຮົາຈັດຕັ້ງວ່າແປດສາຂາຫວາ ຮ່ວມກັນ. ແມ່ນລະ ແປດສາຂາຮ່ວມກັນ ຖືວ່າໃຫຍ່ແລ້ວເນາະ. ໂອເຄ ຂອບໃຈອ້າຍຫຼາຍໆ. ເສີດ ອຸ້ຍ ນ້ອງກໍບໍ່ຮູ້ ໃສ່ນີ້ ສຳພາດຕົວເອງຊະ. ໄອ້ເສີດລາວໜີກ້ອງນີ້ແຫຼະ. ໄອ້ເສີດຊິໄປໃສ? ລາວຢ້ານ ລາວຢ້ານ. ຂອບໃຈ. ໂອ້ຍ ມີເບີ. ເອົ້າ ອະໄລອະ? ແບັດເຕີຣີ ມີໂກຕ້າຮອດຈັກໂມງມື້ນີ້? ໂອ້ຍ ມີໂກຕ້າຮອດຈັກໂມງ? ເພງມັນຕັ້ງສັ້ນ 10 ນາທີແລ້ວ ບໍ່ໄດ້ລະ ເບິດແລ້ວ ເອົາໃຫ້ຕັດເອງ ເອົາໂລດ ໃຫ້ລາວຖ່າຍ ໃຫ້ລາວຖ່າຍ ຕ້ອງຕິດ ໃຊ້ຄວາມສາມາດຂອງນ້ອງ ເປັນແນວໃດ ໄດ້ບໍ່? ພູມໃຈໃນຄວາມຫຼໍ່ຂອງຕົວເອງ. ຫຼໍ່ໃກ້ຊິໝົດແລ້ວນະ ໃກ້ຊິໝົດແລ້ວ ຫຼໍ່ໃກ້ຊິໝົດແລ້ວ ໃກ້ຊິໝົດແລ້ວ. ໄວລຸ້ນ ໄວລຸ້ນເຈນຊີ ລຸ້ນອາວຸໂສ ເຈນຊີລຸ້ນອາວຸໂສເດ້. ແມ່ນໆ ສູສີແລ້ວ 77 ແລ້ວ. ວ່າ ມາດີ ຈັບໄປເດ້ ມາ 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 ມາຫຼິ້ນແຮງດຽວກັນມາ. ກູບໍ່ຢາກຢູ່. ເອົາ ເຈົ້າກໍຈັບ ເອົາຕົວນີ້ດີບໍ່? ເອົາຕົວນີ້ດີບໍ່? ບີ ເຈົ້າກໍເຮັດໃຫ້ມັນລະ ບີ ເຈົ້າກໍເຮັດຄືຜູ້ເອື້ອຍນະເດ້ດູບີ ບີ ເຮັດວ່າກໍໄດ້ ເຮັດຈັ່ງໃດ? ບໍ່ໄດ້ສົນໃຈເບິ່ງໂທລະສັບນຳນະ. ລາວເບິ່ງ ລາວເບິ່ງນີ້ພຽງ. ເອົາ ໄດ້ບໍ່ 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 ປະມານນີ້ແຫຼະ. ໄດ້ບໍ່ ໄດ້ບໍ່ ໄດ້ບໍ່? ລາວເອົາເດ້ ພັນສອງຈອກ. ເອົາຕົວຫຍໍ້ລົງ ໂອເຄ ເອົາ ມາ ໄດ້ແລ້ວຕິບໍ່? ບີ ກົດເດ້. ຮະ? ເອົາເປັນວິດີໂອ ເຮັດຈັ່ງໃດລະບາດນີ້? ເອົາມາ. ຄືນກັບແມ່ເບິ່ງ ຄືນກັບແມ່ ເອົາອອກຈາກມືລາວກ່ອນ. ອັນນີ້ກໍຄືເປັນຈຸດທີ່ເອື້ອຍໆເຂົາຫຼິ້ນຕິກຕັອກກັນເນາະ. ເຮົາເຮັດໜ້າທີ່ເປັນຂາຕັ້ງກ້ອງໃຫ້. ບັນເທີງຄັບ. າກຢູ່ ກູບໍ່ຢາກຢູ່ທີ່ໃດ ກ້ອງທີ່ວ່າສົບນີ້ ອ້າວ ບໍ່ແມ່ນຕິບໍ່? ກ້ອງສົບແດງ ເອົາຕົວນີ້ ເອົາຕົວໃດ ເອົາຕົວໃດວະ? ເອົາຕົວນີ້ບໍ່ ເອົາຕົວນີ້ບໍ່? ບໍ່ ເຮົາກິນບໍ່ໄດ້. ຂໍອະນຸຍາດເງິນໃຫ້ບັກຫຼ້າແດ່ ຂອບໃຈຄັບ. ຊິຈື່ບຸນຄຸນນີ້ໄປຕະຫຼອດເນາະ. ນີ້ກໍຄືຢູ່ໃນຊ່ວງທີ່ຕ້ອງໄດ້ຕຳຈອກ. ເອົາກ້ອງໄປນີ້ເລີຍ ຕູນ ມາພີ່ຕູນ ໃຫ້ພໍແລ້ວໄປໃສ່ ມີຊ້ອຍຊີ້ນະ. ເອົາຖ່າຍຮູບຕົວະ. ເດີ ຢູ່ດີມີແຮງ ດີເດີອາຈານເດີ. ແນ່ ເຫັນບໍ່? ພະວິນິດເດີອາຈານເດີ. ໂດຍ ນ້ອງສອນ ພະວິນິດ ຊົງເຈຍເປົ່າມື້ນີ້ ເຈົ້າຢູ່ບໍ່ເປັນ. ບໍ່ແມ່ນ ອາຈານວ່າຄັນບໍ່ໄດ້ກໍຍອມແພ້. ອາຈານວ່າເຮັດແນວໃດໃຫ້ອາຈານຈື່ນະ ເຫັນໂຈຈື່ບໍ່? ອັນນີ້ຍັງສຸກເນາະ. ນ້ອງຂຽນໃສ່ວ່າ ນ້ອງຂໍຍອມແພ້ວ່າຊັ້ນ. ໂດຍ ເອົາ ພະວິນິດບໍ່ຈື່. ເບິ່ງອັນ ເບິ່ງຮູບກໍຄືວ່າມັນ ເປັນສີ່ ນັກຮຽນປະລິນຍາຕີ ຄົນໃດກໍຮູ້ເດ້. ຫາກໍໄດ້ດື່ມຈອກແລກເນາະ ອັນນີ້ເວລາ ຕອນນີ້ເວລາ 6 ໂມງແລ້ວ ເວລາ 6 ໂມງແລ້ວເນາະ ຫາກໍໄດ້ເລີ່ມຈອກໜຶ່ງຈອກແລກ. ດຽວເຮົາຕິດຕາມຕໍ່ໄປວ່າອີກຈັກຈອກຈັ່ງຊິເມົາ. ເລ່ນຟິກທຸກອັນເລີຍນະ ເຮົາ ອາດຈະມີຕົວໃດຢູ່. ໂດຍ ອາຈານຄັບ ລວມໆກໍໄດ້. ຕົວນີ້ເລ່ນແຮງ ເລ່ນ 50 ເລີຍ ຕົວນີ້ 55 ເລີຍ. ເຄັ່ງໆ ທັງເຄັ່ງໆ ເດີ ເຄັ່ງໆ ໃຄ່ກວ່າ. One, two, three, action. ໜຶ່ງ ສອງ ສາມ ໜຶ່ງ ສອງ ສາມ ເລີຍ ຢູ່ສຸດເລີຍ. ຫຍັບມາ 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 ນັ້ນລະ ແລ້ວ. ไม่อยาก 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 เขาเจอไปมาร์เก็ตติ้ง 500 ล้าน. ເອົາອີກ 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 ເອົາອີກ. ຕອນນີ້ສາຂາ BM ເກັບແລ້ວຊິນະ ເພາະວ່າບໍ່ເຫຼືອເນາະ BM ເຂົ້າມາແລ້ວ 10 ຫຼັງ ສາຂາອື່ນສົມມຸດກໍໄດ້ເດີ. ໂອ້ ແມ່ນ ໂຄສະນາຈັກ 2-3 ວິນາທີເນາະ. ຂໍປະກາດໜ້ອຍໜຶ່ງເນາະ ກໍຄືທາງ